ለዲበህሌኩም ሰላመትነ ቃደት ከበቶ ሓይሳም ወሓይሳት መተቅብላትና አክባር ለሰዓት ነንብት ህሌና ከርእሱ ዐባይ እቡ ንበድር። ኤሪትርይን ስካን ቤልጁም 35 ዒድ ሕርየት ኤሪትርያ እብ ነያረት ዐየደው። ፈርያስ ሐርስ እግል ልትአከድ ለተአትናይት ካድም ክምሰል ገብአት ተሐበራ። እት አቅሊም ቅብለት በሐር ቀያሕ መትመዳድ ከደማት ምህሮ እብ ደረጀት እዳራት ደዋይሕ 93 ምእታይት ክምሰል በጽሐ ተሐበራ። እግል አዳፍዖት እቅትሳድ ሩስያ ገብእ ለዐለ ዋይዲባት ክምሰል ኢተዐወታ ርኢስ ቭላድሚር ፑቲን ሐበራ። ዲብ ዲሞቅራጥያዊት ጀምሁርየት ኮንጎ እበ ጀሬት ሐዳስ ገሽለት ሕማም ኢቦላ 65 ነፈር ክም ሞተው ተአመራ። ህንድ ተስዲር ስከር እግል መደት ሰለስ ወሬሕ ክምሰል አብጠረቱ አትአመረት። ተፋሲል አክባር። ኤሪትርይን ስካን ቤልጁም ሰባትነ ደማነትነ እባ ትብል ስቅራት 35 ዒድ ሕርየት ኤሪትርያ እብ ገማለት ዐየደው። ለዲብ ዮም 9 ማዩ ዲብ መዲነት ብራስለስ ለገብአ ዒድ ካትብ ጃልየት ዲብ መዲነት ብራስለስ ወአድዋረ አሰይድ ግርማይ ገብረሂወት ዲብ አስመዐ ከሊመት፣ እብ እስትሽሃድ ለመጽአት ወለተአከደት ሕርየት እብ ዐማር እግል ትግመል መትነዛሞም እንደ አተረደው ውሕደቶም እንደ አስበተው ዶሮም ክምሰል ወቁለ ዲበ አከዳ። አወላይ ካትብ ሰፋረት ኤሪትርያ አሰይድ ምካኤል ተስፋይ እብ ጀህቱ፣ እግል ሸዐብ ኤሪትርያ ወቅዋት ድፍዑ አሰናይ ዲብ እሊ ዒድ ቃለ አብጽሔነ ሐቆ ለቤለ ባይአመ ለህሌነ መርሐለት ዐማር እግል ትትዐወት መሻረከት ዲብ ካርጅ ለህለው መዋጥኒን እብ ዓመት መትነዛም ወጠን ህዬ እብ ፍንቱይ እግል ትትወቀል ክምሰል አትሐዘ አትፋቀዳ። ለዲብ ኩሉ ደረጃት ዕምር ለህለው መዋጥኒን ብዝሓም ለሐድረው ዲብ ዒድ እብ ሐልየት ወጠን ናይር ክምሰል ዐለ ለበጽሐተነ ሐብሬ አትአመረት። ውዛረት ሐርስ ዲብ ሐልፈየ 35 ሰነት ሕርየት ፈርያት ሐርስ ዲብ ዐዳጋታት ደማነት እግል ልርከብ ጅህድ ትሩድ ክምሰል ገብአ ተሐበራ። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ፍገሪት ለጅህድ ደሐን ብቅዔ ወፈርያት ሐርስ ዲብ መአሰሳት አዳልዮት እግል ልትአከድ፣ ዲብ ሰልፍ ሰኖታት ሕርየት ምን ሰቡዕ ለኢበዝሐ ደረጃተን ለልትፈናተ መአሰሳት ለዐለያ፣ እትለ መደት እላ ዲብ ዝያድ 75 ክም ወቀለያ ተቃሪር ቅስም ከደማት ቀዋኒን ወመራቀበት አፍሀማ። ዲብ መእተይ ወመፍገሪ በህለት ዲብ መከረይ ጠያራት አስመራ፣ ሚናት ባጽዕ ወዐሰብ ክምሰልሁማ፣ ዲብ ስነይ ለህላ ንቀጥ ከልከሎት እብ መቅደረት አዳም ወአላት ዲብ ልተረድ ሰበት መጽአ፣ አስክ ወጠን ለለአቴ ወምን ወጠን ለፈግር ፈርያት ሐርስ ሐን መራቀበት እግል ልግባእ እባ ልትሐዜ አንዝመት ወሸሃደት ዓፍየት እግል ልትለአክ ወልእቴ ሽቅል ሰኒ ክም ሸቀ ተሐበረ። እሊ ክእነ ዲብ እንቱ፣ ደረጀት ብቅዔ አዝረአት እግል ትትአከድ እተ ሐልፈ 12 ሰነት ብቅዔሁ ለተአከዳ ለትባዝሐ ዘርእ ወጂብ እት ሰነት ምን 700 ኩንታል ዲብ 6000 ኩንታል ክም ወቀለ እሙር ህላ። እምበል እሊ፣ እት ሰነት 2007 አስክ ሰነት 2017 ዲብ ኩለ ወጠን እባ ገብአ ወራታት ነወኮት ወግሕፈት አስማም ድድ ባልዒን፣ ምን መደት እስትዕማር አስክ እለ ዕቁር ለጸንሐ ዝያድ 360 ቶን ለፈስደ አስማም፣ አስክ ካርጅ እንደ ትነደአ እብ ደረጀት ቃረት ለአታመመ አግቡይ ክም ልትነወክ ገብአ። እት ረአስ እሊ ለከርበ ወለፈስደ 46 ቶን አድውየት ሔዋናት ወፍድኢት ምስል ለትከስሶም ጀሃት መዓወነት እንደ ገብአት፣ ደረጀቱ እባ ለዐቅበ አስሉብ እት ቀበት ዐድ ክም ልትነወክ ወግማመት ክም በጽሕ ክም ገብአ ለተቃሪር አብርሃ። ተቃሪር ቅስም ከደማት ቀዋኒን ወመራቀበት ዲብ ደንጎባ ዝያድ 6500 ግራብ ድድ ባልዒን እብ ደማነት ለባ ገበይ እብ ወራታት ቴክኖሎጂ ክም ትወርካ አፍሀማ። ዲበ ሐልፈየ 35 ሰነት ሕርየት እበ ገብአ ጅህድ ትሩድ፣ ዲብ አቅሊም ቅብለት በሐር ቀያሕ መትመዳድ ከደማት ተዕሊም እብ ደረጀት እዳራት ደዋይሕ 96 ምእታይት ክምሰል በጽሐ፣ መስኡል ፈሬዕ ተዕሊም እስታዝ ረሺድ መሐመድ ዑስማን ሸርሐ። ቀደም ሕርየት ለዐለ መትመዳድ መዳርስ እበ ክስስ ዲብ ሀበየ ሐብሬ፣ እምበል ሐን መራቀበት ጀብሀት ሸዕብየት ለዐለ አካናት ዲብ ክጡጥ ባጽዕ አስመረ ዲበ ህለያ ደገጊት ሌጠ ሕዱድ ክምሰል ዐለ እንደ ሸርሐ፣ ቀደም ሕርየት 28 ለዐለየ መዳርስ ዲብ እሊ ወክድ እሊ 684 ባጽሓት ክም ህለየ አብርሃ። እሊ ዐደድ እሊ ምስል ሐዳይስ ለአትፋትሐያ ንቃጥ ረውዳት እንዴ ትወሰከ ህዬ፣ ዲብ 849 ክምሰል ወቀለ አፍሀመ። እስታዝ ረሺድ እንዴ አትለ፣ መትመዳት ተዕሊም ዲብ ኩለን እዳራት ደዋዬሕ እግል ልትአከድ በርናምጅ ዐረዮት እብ መናበረ ስብክ ወስግም ለሀላ ድዋር ክምሰል ባጽሕ እንዴ ገብአ፣ ዲብ ናቅፋ መዳርስ ቦርዲን እንዴ ዳላ፣ ክምሰልሁመ ዲብ አዶብሐ ሽቢህ መዳርስ ቦርዲን እንዴ ትፈትሐያ ሽቁል ሰኒ ክምሰል ሸቀ ሐበረ። ዲብ ደንጎበ እስታዝ ረሺድ መትመዳድ ምህሮ ዲብ ታርፋት ለህለያ 70 ምእታይት እዳራት ደዋዬሕ እግል ልትአከድ እበ ትወቀለት እግል ልትከደም ክምሰልቱ ሸርሐ። ዲብ አቅሊም ቅብለት በሐር ቀያሕ ዲብ 10 ምዴርየት ለትከምከመየ 103 እዳረት ደዋዬሕ ክምሰል ህለያ ልትአመር። ዲብ አቅሊም ምግብ ዲብ ሐልፈያ ሰኖታት ሕርየት ዲብ ዐማር ሐርስ ለልትሐመድ ወራታት ክምሰል ሰርገላ ወኪል ቅስም ሐርስ ወአርድ አሰይድ አስራት ሀይሌ ሐበራ። አዜማ ተፋሲል ናይ እሊ ከበር ሳልሕ ሙሳ እግል ልቀድሞ እግልናቱ። እት አቅሊም ምግብ ዲብለ ሐልፈ ሰኖታት ሕርየት እት ዐማር ሐርስ ለልትሐመድ ወራታት ክም ትሰርገላ ወኪል ቅስም ሐርስ ወትርበት አሰይድ አስራት ሀይሌ ሐበራ። ዔማታት ማይ ደማነት እግል ልርከብ ዲብ 84 ድጌ 126 ዐወሊ ክም ተሐፈራ፣ ለትፈናተ ቅያስ ላቡ 59 ባስካት ወበራሚል ዐባዪ ክም ዳላ፣ 209 ንቃጥ ተውዜዕ ማይ ክም ትሸቃ፣ ወ222 ኪሎ ሜትር ዐነድር ማይ ክም ትመደዳ ሸርሐ። ዐማር ርዝቅ ዓሳ እበ ከስስ ህዬ ምን ሰነት 2019 ዲብ ከዛናት ዓሳታት እግል ልትፋረ ክም አንበታ፣ እስክ እለ 11 መሕበር እንዴ ተአሰሳ፣ ዓሳ እንዴ ጀለባ እስክ ዐዳገ ነድእ ክም ጸንሐ፣ ዲብ ሕምብርቲ ለሀለ መሕበር ህዬ እብ ደረጀት ወጠን አወላይ እንዴ ገብአ ጃኢዘት ክም ነስአ ወደሐ። ዲብ ዐማር ሐምለ ለትርኤት ዐቦት ዲብ ሸሬሕ ህዬ አሰይድ አስራት፣ እሰነት 1989 ምን 430 ሄክታር፣ 37,600 ኩንታል እተይ ክም ትረከበ፣ እት ሰነት 2025 ህዬ ዐደድ ለተዐመረ ምድር እት 1313 ሄክታር ዲብ ልትወቀል፣ ዝያድ 190,000 ኩንታል እተይ ክም ትረከበ አብረሃ። ዲብ ሰልፍ ሕርየት ዕልብ ሐጋሙስ ሐድ 2000 ለዐላ፣ እትለ መደት እላ ዲብ 6000 ክም ትወቀለ እንዴ ሸርሐ፣ ክም ነቲጀቱ ህዬ እተይ ሐሊብ እት ክልኤ ሰነት ምን 2 ሚልዮን ዲብ 9 ሚልዮን ሊትር ክም ትወቀለ አፍሀመ። ዲብ ወራታት ሕፍዘት ማይ ወትርበት ህዬ 49,220 ኪሎ ሜትር አክረት እብ እመን፣ 37,641 ኪሎ ሜትር እብ ትርበት፣ ከምሰሌሁመ ዝያድ 166,000 መትር መክዐብ አሸረዐት ክም ትሸቀ እንዴ ሐበራ፣ ዐደድ ከዛናት ወረህያታትመ ምን 52 ዲብ 133 ክም ዐበ አፍሀማ። ዲብ ደንጎበ አሰይድ አስራት አቅሊም ምግብ እብ ምግባይ ተቅይም እት ክል ሰነት ምን 400 እስክ 600 ሚሊ ሜትር ዝላም ክም ረክብ እንዴ ሸርሐ፣ እትለ መደት እለ ምነ እግል ልትዐመር ለቀድር ዝያድ 36,000 ሄክታር ለ91 ምእተይት ልትሐረስ ክም ሀለ አፍሀማ። ዲብ መዲነት ከረን እብ መናሰበት 35 ዒድ ሕርየት ኤረትርያ ሳምን ሕርየት መዳርስ ገብእ ህሌት። ለሳምን ምን ዮም 9 እስክ 19 ማዩ ለአጸንሕ ወራታት ተርጀመት ወሐዞት ሕርየት ዲብ ደረሰ እግል ልስባቅ እብ ኦሮት ጃንብ፣ ዲብ ታያን ጠወሮት ቅድረት ወዓዳት ፈን ዲብ ጃንብ ብዕድ ሄኒ ምህም ክምሰልቱ ትሸርሐ። ለልትቀደም ሀለ በርናምጃት ዕፌ ስወር፣ ድራማ፣ አናሺድ፣ ሐረከት ብስር፣ ክላስተኒክስ፣ አሽዓር ወብዕድ ለከምክም ቱ። እሊ ክእነ ዲብ እንቱ፣ ውሕደት ዓዳት ወርያደት ወዓፍየት እበን ለዳለ ምን ኩሉ አቅሊም ዐንሰበ ለአትወከለው ለሻረከው ዲቡ ድሩስ፣ ሀውየት ወዓፍየት ለረከዘ ጅግራታት መዕሉማት ዓማ ወንቃሽ ክምሰል ገብአ ወኪለት ኤሪና ሐበረት። ዲብ ምዴርየት አቁርደት ምን ዮም 23 አፕሪል እስክ ዮም 7 ማዩ ሕርያን መስኡሊን እዳራት ደዋይሕ ወመማቅርሐት ሽቁል ገብአ። ለዲብ 16 እዳረት ደዋይሕ ለገብአ ሕርያን እግላ ቀደም እላ ለዐለው እግል ልትበደሎ ወሐዳይስ ከደማት እዳረት እግል ለሀለ ክምሰልቱ ምዲር ምዴርየት አቁርደት አሰይድ ኢሳቅ ጥዑም ሸርሐ። ለተሐረው ምደራእ ወመማቅርሐት ሽቁል፣ ሸዐብ ወሕኩመት ለአርፈዐዮም ተ መስኡልየት እንዴ ፈሀመው፣ እብ ብቅዐ እግል ልክደሞ ወመትነዛም ሸዐብ እግል ለአተርዶ እብ መሰባል እግል ልሽቀው እንዴ አትፋቀደ አሰይድ ኢሳቅ፣ ለሕርያን ክፋል ናይለ ከደማት እዳረት እግል ልስኔ ወሸዐብ ምን ቅሩቡ ከደማት ሻፍግ ወሳፊ እግል ልርከብ አርድየት እግል ትጥፋሕ ለገብእ ጅህድ ክምቱ ሸርሐ። ለሕርያን ዲብ እዳራት ደዋይሕ ደረት፣ አንደራይብ፣ ደገሰይ፣ ዐልባናይ፣ ኢንገርኔ፣ ዐደርዴ፣ ሸላብ፣ ጉስጢ፣ ሶሊብ፣ ሐዋጉ ወወለት አባርቅ ወካር ሻምላ እታ ክምሰልሁመ ዲብ ቀበት መዲነት አቁርደት ለህለያ አርበዕ እዳረት ደዋይሕ ዲቡ ገብአ። ዲብ ሕርያን ሐምስ አዋልድ አንሳት በህለት ሰለስ ሙደራእ ወክልኤ መማቅርሐ ሽቁል ክምሰል ተሐረያመ ወኪል ኤሪና ሐበረ። ደረሰ መድረሰት ሐርስ ወቴክኒክ ሐጋት ዲብ ቃኑን ለቦም ትፍሀም እንደ ዐባ ምን ጀራይም ወዐገብ እግል ልጀመሎ፣ ቃይድ ፖሊስ አቅሊም ዐንሰበ ኮሎኔል ልብሱ ተስፈሚካኤል ዲብ ዮም 8 ማዩ ዲብ ሀበዩ መሓደራት ሊከ ቀደመ። እብ ደረጀት አቅሊም ዲብ ሐልፈ ሰነት ለጀረ ጀራይም ወዐገብ ምስለ ጀረዮ ከሳር ዲብ ሙምተለካት እብ ተፍሲል ለቀደመ ኮሎኔል ልብሱ፣ ጀራይም ወዐገብ ዲብ ደህረት ደረጀቱ እግል ልትከሬ፣ ወቀሎት ወፈዛዐት ዲብላ ረከዘ በርናምጃት ፍገሪት ሰኔት ትትረከብ ምኑ ክም ህሌት እንደ ሐበራ፣ ደረሳ አምን ወሰላም ምጅተምዖም እግል ለአድምኖ ዶሮም እግል ለአግዱ ተሐሰባ። መስኡል ዳፍዖት ጀራይም ሜጀር ክብሮም ነገደ እብ ጀሀቱ፣ ለበዝሕ ጀራይም እብ ሸባብ ለጀሬ ሰበት ገብአ ሸባብ ደረሳ፣ ምን ጀራይም እንደ ሬመው ዲብ ድሩሶም እንደ ረከዘው መስተቅበል ባሪህ እግል ለአድምኖ ትፋና። ደረሳ እብ ጀሀቶም ለተህየበዮም መሓደራት ዲብ አምዕላይ ወራታቶም ምህም ሰበቱ እግል ልተላለ ትፋነው። እብ ጀሀት ብዕደት፣ ቃይድ መርከዝ ፖሊስ ምዴርየት ሐጋት አሰይድ ነጋሲ ተከስተ ወመስኡል ዳፍዖት ጀራይም አሰይድ ሀብተማርያም ነጋሽ፣ ምን ወርሕ ፌብርዋሪ እስክ ወርሕ ማዩ ዲብ እዳራት ደዋይሕ ሐሺሻይ፣ ሸባቅ፣ ባዶብ፣ አሸራ፣ አወንጀሊ፣ ዐድ ፋካይ ወዐድ አረይ እተ ክምሰልሁመ ዐድ ዕመር ወመዲነት ሐጋት መሓደራት ፖሊስ ክምሰል ተሀየበ ወኪል ኤሪና ሐበራ። እሊ እበ ሸቢህ፣ ደረሰ ዲብ አምዕላይ ሐረከቶም ቀዋኒን ትራፊክ እግል ለሐሽሞ፣ ቃይድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ፣ ዲብ ዮም 11 ማይ ዲብ መዲነት አስመረ ምስል ደረሳ መአንብታይት ወምግባይት ደረጀት መድረሰት ሞዴል ዲበ ወደዩ እጅትማዕ ሊከ ቀደመ። ዲብ መትነፍዖት ጽርግያ እብ ደረሰ ለልትርኤ ሀመሌ ወኪደት ቃኑን እንዴ ረከዘ ሐብሬ ተፍሲል ለሀበ ሜጀር ሀብቴ፣ ቃኑን ኢአመሮት ምን ረፌዕ መስኡልየት ሰበት ኢለአድሕን፣ ደረሰ አርወሐቶም ምን ብቆት ወመደረት እግል ለአድሕኖ ፈሀሞም ዲብ ቃኑን ወአሻይር ትራፊክ እግል ለዓቡ ትፋና። መጦር ሕድ ገይስ ዲብ ጽልመት እምበል መብርሀት ሰውጎት ክልኦት ነፈር ወምኑ ወለዐል ዲብ ሐድ ዐጀለት መጽዓን ወብዕድ ሰበብ ዐጀላት እቦም ለጀሬ ዲብ ገብእ፣ ዲብ ምግብ ጽርግያ ህጅክ ወትልህየ ኮበሪት እገር ክምሰልሁመ ዜብራ ወሴማፈሮ እብ ዋጅብ ኢመትነፍዖት ህዬ እብ ሰብ እገር ለገብእ ኪደት ክምሰልቱመ አብርሀ። ከሓይሳም ወሓይሳት መተቅብላትና፣ እስክ እለ ለቀደምናሁ አክባር ቃበት ዐቱ፣ ሐቆለ መትዐደይት እብ አክባር ካርጅ እግል ነአቅብል ቱ። እግል አድዐፎት ሩስያ እብ እቅትሳድ ገብእ ለጸንሐ ዋይዲባት ካርጅ ክምሰል ኢተዐወተ ርኢስ ቭላድሚር ፑቲን ሐበረ። ሐቆ መትአንባት ሐርብ ዩክረይን ብዝሐ ዐቦት እቅትሳድ ለደውለት ምንመ ናቅሳ፣ እግል አድዐፎተ ለገብአ ዋይዲባት መቃወማት ካርጅ ላኪን ክምሰል ፈሽላ ርኢስ ፑቲን አፍሀመ። እብ ጀህት ብዕደት፣ እግል ደማር ሩስያ ፊራሮ ዐስከርየት ወእቅትሳድ ወድያ ለህለያ ድወል ምውዳቅ ጸሓይ ከሳር እቅትሳድ ክምሰል ጀሬት ዲበንመ አብርሀ። ድወል ምውዳቅ ጸሓይ እብ ዓመት አንፋር ኔቶ ህዬ ፍንቱይ እግል ሰዳይት ዩክረይን በላይን ዶላራት ለዐውሉ አስላሕ ነድአ ክምሰል ህለያ ዲብ ልትአመር፣ ለሰዳይት ሐርብ እግል ትኬልም ምን ኢትገብእ እስክ እላ ለአትረከበት ምነ ፋኢደት ክምሰል ኢህሌት ተቃሪር ለሐብር። ለድድ ሩስያ ለአተጀሀት ፊራሮ አምን ምፍጋር ጸሓይ አውሮበ ዲብ ብቆት ኩሪት ክምሰል ህሌት መተቅብለት ምን ቅሩብ ለታብዑ እብ ጀህቶም ሸርሖ። ድወል ምውዳቅ ጸሓይ ዩክሬን እግል ልስደያ ምን ሰነት 2022 ሐድ 400 ቢልዮን ዶላር ሰዳይት ዐስከርየት እግል ሊደያ ክምሰል አተፈቀያ ለሐበረ ተቃሪር፣ ለዐበ ክፋሉ ዲብ ሽቁል ክምሰል ወዐላመ ለአፍህም። ዲብ ዲሞቅራጥያይት ጀምሁርየት ኮንጎ እበ ትርኤት ገሽለት ሕማም ኢቦላ ሐዳስ 65 ነፈር ክምሰል ሞተው ውዛረት ዓፍየት ናይለ ዐድ ሐበረት። እበ ሓለት ሐድ 250 ብዕዳም ለሕማም ራክቦም ክምሰል ሀላ እንደ ተሐበረ እበ ውዛረት፣ እብ ክቡድ ዲብ አዳምዐ ድዋራት ሓለት ብጽዓት ክምሰል ተዐለነትመ ሸርሐ። ለሕማም ዲባ ኢመስኩበት አምን እበ ለተሐምረገ አቅሊም ኢቱሪ ወአድዋሩ እብ ሸፋግ ልልዔ ክምሰል ሀላመ ልትሐበር። እት ሰነት 2025 ዲብ ዲሞቅራጥያይት ጀምሁርየት ኮንጎ እብ ሕማም ኢቦላ 45 ነፈር ክምሰል ሞተው ተቃሪር ዓፍየት ናይለ ዐድ ለሐብር። ሕማም ኢቦላ ዲብ ሰነት 1976 ዲበ ደውለት ምን ልትረአ ወሐር እላ ሳብዕ ኢነቱ ክምሰልታ ዲብ ልትአመር፣ ምን ሰነት 2018 እስክ ሰነት 2020 ዝያድ 2300 ነፈር ክምሰል ፈነው እቡ ልትአመር። ህንድ ጠለባት ዐድ እግል ተአታምም ተስዲር ስከር እግል መደት ሰለስ ወሬሕ ክም ተአተባጥር አትአመረት። ዐደድ ፈርያት ምነ ሐልፈት ሰነት ናቅስ ክምሰል ሀለ ለሐበረው ሰብ መዝ ህንድ፣ ለንስእት ህሌት ምስዳር ዐዳጋታትለ ደውለት ደማነት እግል ልርከብ ክምሰልተ ሐበረው። ለምስዳር እስክ ደንጎበ ናይ ለመጽእ ወሬሕ ሰብተምበር ሳብተት ክምሰል ጸኔሕ ለሐበረው ሰብ መዝ፣ አትሐዛ ምን ገብእ እግል ትተላሌ ክምሰል ቀድርመ ወግም ሃይባም ህለው። ህንድ ዲብ ክል ሰነት ምነ ተአፈርዩ ሐድ 30 ሚልዮን ቶን ስከር ለሐድ 28 ሚልዮን ቶን ዲብ መናፍዕት ዐድ ክምሰል ተአውዕሉ ልትሐበር። ለደውለት እብ ዐደድ ፈርያት ስከር ብራዚል እንዴ ተሌት ዲብ ካልአይት ደረጀት ክምሰል ትትረከብ ለሐበረ ተቃሪር፣ ናስአተ ለህሌት ምስዳር ዲብ ድወል ብዕዳት መሻክል እግል ትሰብብ ክምሰል ቀድር ወግም ሀላ። ከሓይሳም ወሓይሳት መተቅብለትና እስክ እለ ቀደምናሁ እግልኩም አክባር ዐድ ወካርጅ ቱ። ከአርእስ አክባር እንዴ ደገምና አክባርና እግል ንከምኩም። ኤረትርዪን ስካን ቤልጁም 35ይ ዒድ ሕርየት እብ ነያረት ዐየደው። ፈርያት ሐርስ እግል ልትአከድ ለአትአትላይት ካድም ክምሰል ገብአት ተሐበራ። እት አቅሊም ቅብለት በሐር ቀያሕ መትመዳድ ከደማት ምህሮ እብ ደረጀት እዳራት ደዋይሕ 93 ምእታይት ክምሰል በጽሐ ተሐበራ። ሩስያ እቅትሳዳ እግል ልድዓፍ ገብእ ለጸንሐ ዋይዲባት ካርጅ ክምሰል ኢተዐወተ ርኢስ ቭላድሚር ፑቲን ሐበራ። ዲብ ዲሞቅራጥየት ጀምሁርየት ኮንጎ እበ ጀሬት ሐዳስ ገሽለት ሕማም ኢቦላ 65 ነፈር ክም ሞተው ተአመራ። ወህንድ ተስዲር ስከር እግል መደት ሰለስ ወሬሕ ክምሰል ተአባጥሩ አትአመረት። ከግድም ሓይሳም ወሓይሳት መተቅብለትና እግል ለሳዕላት ዱሉይ ለዐለ አክባር ትለ አትመማም ህሌና፣ ምስል ለተርፋ በራምጃትና ወቅት በኪት ንተምኔ።